ก็ได้แล้วสิดูว่าอ๋อแล้วสิดูว่าเด้เลยไปว่าเด้เลยสาบอ่ะยะผมไม่เทไปเลยกูว่าดิจิลงเฉยเราไปไหนไปมาลูกผมไม่เทไปเลยกูจะงาเลยไม่รู้ว่าดาดีลงเจ้าล่ะดูไว้ก่อนงาได้ไปดาดีลงเจ้าล่ะดูไว้ก่อนงาละเวตาเนาะยันว่าพวานี่ไปจ้อมาเปียเนาะจันน่ะจ่อลงไม่เอา ดีลงแล้วก็โอ้นี่ว่ะเนี่ยว่าดิอ๋อนี่ลูกอ๋อโหว่านี่นี่ไปไล่นี่เลยปุ๋ยไอ้นี่เนี่ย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 เนี
တော့ကလေးရတာစီကလေးရတာဥဒင်းလာစီကတော့ရေးယူတာကျွန်တော်လှုပ်တယ်ဗျအဲ့ခိုးတော့ခိုးသွားတာကျွန်တော်မသိတဲ့အချိန်ခိုးခိုးသွားတာဗျာပြန်လာဘက်က second day ဒီလုံးယူပေးမယ်ဝေးတူလည်းပြပါဗျာလုံးနေကြတာဝဲတော့ရှိရပါဘူးဒီလောကနမတ်ကျွန်တော်အင်ဂျင်ဝင်နေဘူးလေဓာတ်ပြူးဆိုပြန်လောက0ပါဟလာအဲ့ဒါငွေအောင်မဆိုင်ဆိုင်ရှင်းပေးမလားဆိုင်ကောင်းပေးဆိုင်ရှင်းပေးမလားအကိုကြီးလောင်းကြီးတော့ပိုက်ကမြင့်သွားတာဗျပိုက်မြင့်သွားတော့ကျွန်တော်လည်းလိုက်မြင့်သွားရတော့300ကျော်မင်္ဂလာပါခင်ဗျာ300ကျော်မင်္ဂလာပါကျွန်တော်ကတော့ဝိုင်းနေတာကတော့ဘူးသိစင်ကိုလည်းမြင်းကြတယ်ဟုတ်ပြောင်ကလူမျိုးကြီးလာတော့ပါတယ်ဗျာ you are လို့မေးပါအောင်ရှယ်ပေးပါအောင်အဲ့ဒါကတော့အိမ်အောင်ရှိပါတယ်ဗျာနော်ဟုတ်ပြီထည့်ပြီကျွန်တော်450လောက်ငါတို့လည်းရဲရောင်ရှိပါတယ်အနာဖြစ်နေလို့ဟုတ်ကဲ့ဟုတ်ပြီဟုတ်ပြီကိုလေရဲတော့ပေါမှာတွေးစုနာပေါက်နေလို့ဗျာနော်နားယူနေပါတယ်ရပါကျွန်တော်လာပြန်တော့ခေါ်ကြောဒီမှာဒီလိုဒီလိုဘယ်နှမလဲသူလည်းသူလည်းပါခင်ဗျာဒီလိုကသူဘာကြီးဘာကြီးဘာလို့ရှိရလဲကျွန်တော်ကဟိုကကျွန်တော်ဘယ်လိုနှမပါခင်ဗျာဘယ်လိုပေါ်ကြဒီလိုရောဘယ်လိုရောဒီလိုသူကဘာလဲရောရှိရလေကျလေပဲပါလို့မပြောဘူးနဲ့ဟုတ်ကဲ့ဟုတ်ပါဘူးဟုတ်ပါဆက်ဆိုင်ဆိုင်ပြန်ရတော့ရေးတော့ရှယ်ပေးပါဒီလုံးသားလေဒါမဲ့အကိုကြီးခြေလုံးကပါတယ်လက်မသုံးမဲ့လောက်နဲ့ပေါ့ညအောက်ကြီးမှာကျွန်တော်တို့ကခြေပေါ်တူဒီလက်မဟုတ်ဘူးပြောမယ်ညဘယ်နဲ့လဲအော်ကျွန်တော်ဆွဲပြလိုက်တာရှုံအောင်ဝိုင်းဝိုင်းတိတ်တိတ်ရည်တယ်တိတ်ရည်တယ်ကျေပဲလေးပဲဖြစ်သွားပြီဝုန်းညုံတဲ့ရရဲ့လောက်ပဲဟုတ်တယ်ရဲတော့အကျွေးကြောင့်ပတ်ပြရတယ်ဒါကြောင့်တော့လာတာလေဘောဒီလိုကမထွက်လေဘောဒီလိုမှမထွက်ပြန်လာပဲဘယ်တော့အကျိုးနဲ့ပြေးသွားလဲကျွန်တော်လက်မရဘူးလိုက်တော့ရအောင်လေဒီလိုမရအောင်လေဟိုဘက်ကမရောက်လေဦးရောက်ရအောင်ပြီးရဲ့ပါတည်ရဲ့ဒါကြမှာသူ့ကိုပုံနဲ့တင်ပြီးတော့အဲ့လေးကကြော်ပါခင်ဗျာတိကမြင်တော့မဟုတ်ပါဘူးပုံနဲ့တင်ပြီးပြောတာဦးကခုနကပုံမှန်သွေးစုနာပေါ့ခုတော့လဲ level တဲ့ဆယ်ကုံကဘာမှပွဲတော့ဘူးဘိုးညီပြန်ရဲတော့ခရောက်ပါလေအကိုတဲ့ရဲတော့အကျွေးနဲ့ပပင်းနေတယ်ဒါကလေးကျွန်တော်ချင်းပွဲတော့ဘေးကြီးရှိပါတော့ခွက်ဒီကိုစမ်းယူကျွန်တော်မန္တလေးလာဖို့ရှိပါတယ်ဗျာအဲ့တော့ကျွန်တော်တို့ကြယ်ဝဲတော့မဝင်ပါဘူးဗျာအဲကြယ်ဝဲတွေရှိပါတယ်ဟုတ်ပါပါဟုတ်ပါဘူးဗျာနော်ကျွန်တော်တို့ရှင်းနေမဖြစ်ရပါဘူးအပြောဆုံးချိန်ထဲမှာဒါကြီးကတော့ဘုံမိငါတော့ကျောင်းကျောင်းတော့အငင်းကုန်တော့ရှိတာပေါ့ဗျာမားတော့ဗျာမားကြတော့ငင်းကြကုန်ကြတော့ပေါ့ကျော်ကြီးကျော်ကြီးကျောင်းနေတော့ထိုးရခြင်းတော့ကျွန်တော်တို့ရှင်းနေမဖြစ်ပါဘူးဖြစ်လို့မရပါဘူးကျော်စင်ထက်ရင်အဲ့မှာဒီမှာပြောလို့မရဘူးဗျာနော်ပွဲကောင်းကောင်းဆိုလို့ဟုတ်ပါတယ်ဒီပါဒီဝါပါဒီဝါပါဒီလို့ဘာမှမဖြစ်ဘူးနော်ဒါဘေးကြီးစုတွေလောအလုံးတောင်းမဲ့ပါလေနော်ဘောကြည့်တဲ့ဩဒနာရှင်တွေဖိပြဟုတ်ဟုတ်ဒီလက်ပါမခူးလာလေဒီလက်ပြသွားပြီဗျာနော်ဒီလိုစားပဲဒီလိုပေါက်သွားတယ်ဗျာနောက်ကိုထောက်ထိုးရတာဟောလေကျေးဇူးတော်ဒီလိုမှမပြောဘူးသူကဘေးအတွက်ရလာဘေးဆရာကြီးလာတယ်ကိုကျော်လေးကိုပြောနေတယ်ဝါးစီဝါးစီဟာဝါးစီပြောနေကြီးဝါးစီရောက်ကောင်းလေလားရောက်ကောင်းလေလားဟုတ်တယ်ဒီကျေလောင်းကဒီကျေလောင်းကရောက်ကောင်းလားငါပြောပြီးရောက်တယ်ဒီကျေလောင်းလောက်တာရုံးတယ်ရောကျုံတာမြို့ဘေးဘေးတော့ကျောင်းဟုတ်ကဲ့ကျေးဇူးတင်တယ်ရန်နိုင်လင်းဟာရှိတာဟုတ်ကဲ့1
也愿意洗的了咯，我自己去捞鱼，大把鱼。大爷都没家伙了，我买的，大爷在那路边嘛，那今天后面还让我给买了，加，那加一把，三十再加一把，喏。够热闹，娃娃，够热闹，就热闹玩家。我爱清空，热闹玩家。喂，好嘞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 
快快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 
电话怎么走了？哦，你吗？大哥，先别电话。李老爷，李老，开上来了，西北边，来西了，西北标签嘛，变了，不一般了。大爷，来那边来着。喂。还不来呀，不会。我们三万多一个啊，喏，那个啊，喏。三万多一个。老板们，今天没洗澡，你老板出来了呢？不叫你知道不？电话没别人拿的。老板，老板。你哪里？没有。你帮不了，你中。你中呀。兄弟，兄弟，上班来。差没离。兄弟，走。兄弟。兄弟，也差没的。姑娘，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 今天没啊？都叫他们叫，你们叫，你们叫，叫叫叫，没没，俺们叫要，俺把我弄了。哦，对，零点啊，零点啊。你要拍照，你也给拍，俺把我弄了，没得。我们有亲戚出面，交代交代，包不得，不讲理，谁说的？那亲戚那头啊，你亲戚家这个呢？我喂，喂叫的，喂叫的怪难话，喂叫难话话的，反正有。娘了娘，将来没爷老爷了，西北有空，地摊上养老没爷老。兄弟。我的好吧嘞，把包里，这不个搞地震，这不个送钱跑外边交嘛，喏，将来交了没有？搞了搞了，你懂啊，老么偷。哎，对吧？哎，对吧？对吧？喏。我的老婆
อ่ะก็ไอ้เมื่อกี้อยู่ล่ะไอ้ไลน์นี่เนี่ยหรอล่ะอ่ะก็ไอ้เว้ยไหนจริงๆว่ะนี่เนี่ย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 เนี่
ตตาปะวาบาบีอยู่รอบาเปโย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 โจนเรามาจนกะซาตมาดาเยอะสิมันเปลี่ยนรอบต่อเนี่ยเยอะไม่เอาเนเน่โหยเนี่ยเล่นไม่ตรงอ่ะไอ้อยู่เว้ยก้องน่ะจีดูเนี่ยเปื่อยว่ะไม่รู้โหยไอ้เนี่ยก็ไม่เอาไม่เอาโหยเนี่ยเล่นไม่ตรงเตะล่ะไม่เอาเจ้าจ้าหมูล่ะไม่เอาไม่เอาเปลี่ยนรอบเดียวจีเว้ยก้องน่ะเนาะเอ้คุณน่ะจีดูเนี่ยคุณเนี่ยน่ะก็จอลิงก็ไม่อยู่เยอะแล้วดีลงแบกก็เอาจีดิอายุดูไม่อยู่เนาะดูไม่อยู่เยอะว่ะไม่ซ้อซะอะนี่ว่ะอยู่เยอะเลยจนเราก็ได้เพียงแค่3รอบไปมาแล้วดูว่าเบี้ยยืดหลุดจริงเฮ้ยคุณรบกวนซ้อมมาล่ะลงเนี่ยจะบอกอ่ะก้าวมาเลยก้าวไล่ดอกก้าวก้าวเลยตรีแล้วว่ะตรีจ้าวอ่ะเนาะเอซีเอซีทิ้งซะเลยเออกูด้วยดีลับไปได้หรอเมียเลยพอไอ้ตัวนี้กองจุงาบ่อยเมียเนี่ยข้างเดียวเอ้ยมา3ติชิ3ติไปไปก็เลยมาไอ้ตัวอะไรเนี่ยจังเนี่ยไอ้รอบนี้ไปไม่ทันเนี่ยดิเตียนมันไม่รู้ครับไอ้เตียนเนี่ยมันไม่รู้เมียไม่ป่วยอ่ะดูตาละป่ะเออเดี๋ยวก็ตาอยู่เนี่ยดิไปไหนมาพูดเลยดูเออเดี๋ยวก็นี่ก็เนี่ยดิกานาก็ดูวินโดว์ยาวมาดิโอ้ยเฮ้ยอ่ะทรานสปอร์ตอ่ะลูกอ๋อไปแล้วไปแล้วได้เอาได้เอาดิได้เอาได้เอาเดี๋ยวจีละเดี๋ยวจีเลยเนาะอาการเสร็จไม่ซื้อละโอเคกูมีเงินเดี๋ยวจีเลยเนาะคัดเลยได้เปียนเนาะใช่มั้ยชอบคัดเลยได้กูนี่มาอาการเดี๋ยวไว้ตัวเดียวไว้เนาะเดี๋ยวซ้อมมาตรุก็ไม่บ่อยไม่บ่อยตั้วบ่ตั้วบ่ได้ยินมาเท่าไหร่ฮะโอเคเล่มาฉ่าไปซูได้ฉ่าต้องดูเลยนี่ดูรอบอ่ะเฉยมาขึ้นซาละมั้ยดีเจอาการขึ้นมาละเราก็รอดีเจรอล่ะเย้ๆซูดีเจรอได้ดีเจอาการมาเตยงดิดีเอามาดีเจท้องขึ้นมาละต้องนี่ต้องนี่ดูว่ามั้ยเย็นน่ะต้องนี่พี่ต้องนี่เย็นน่ะเอ้พี่เย็นน่ะจะรอจะรอไม่เอามั้ยบ้าบ่ไม่เอาละถอดอยู่เว้ยสิละบ่สิละไปว่ะสิละบ่เอ้บลูเอ้สิละสิละเฮ้ยเฮ้ย7ละบ่7ละบ่ย่อไม่เอาเนาะย่อเอาเปลี่ยนเอาไว้ซะ7ละไปว่ะเนาะยายวะเดี๋ยวมาชี้นี่ตัดละเนี่ยโอเควะเนาะพี่อากูเฮ้ยเยจานะเปลี่ยนมาจัดละวะเนาะขอให้หลุดละอืมตัวนี้เฮ้ยยาวะเอ้ยละบาเอ้ยละบาพี่ดิวะไอ้เล่าว่าดีเจลัวม้อนี่เปียเนาะโยซาเล่เว้ยมีมาบีอ่ะแค่แค่เล่มาไก่นะเว้ยมีมาบีเว้ยมีมาบีอ่ะปะซ่าไก่นะบีวายไก่เบเจเลยไปนี่ชิบไปว่ะเนาะยิงเชิญไปเจเลยเล่าบอกมาเว้ยกูจะโอเล่เปียว่ะกูจะมาเล่เปียเจ้าเว้ยบ๊ายบายมาดีเจผู้ไดรุ่นนี่ตั้วว่ะดีเจผู้ชื่อเราได้ประโบดาว่ะกูนี่ประโบดาว่ะโอเคว่ะเนาะนี่ยงว่ะบะนำมามาไม่ใช่หรอกตัวนี้น้องนี่เปลี่ยนยงว่ะบาสุตะลีเนี่ยออกกับกูออกกับกูมาแล้วเฮ้ยไอ้ละบาเอ้ยแล้วพี่ว่าเหรอเนาะใครได้ใครได้ยังกองเลยล่ะโอ้ยจนว่าดีเจซ้อมอ่ะเบยยี่ป่วยเบยยี่เนี่ยดีลงเนี่ยมันแน่ก็ไม่ทั่วอ่ะเนาะเบยยี่ซ้อมอ่ะเนี่ยจี้เลยตลอดกองมาเลยละไอ้บ่าเฮ้ยดีดีเว้ย
กูมาดีกว่าเลยฮัลโหลดีกว่าเลยมั้งเฮ้ยนะบ่าก็แต่ว่าอะไรกันน้องเอ้ยน้องประเดี๋ยวလာတော့ရကျွန်တော်ဘာမှမပန်းနဲ့တာဘာမှမလုပ်တာလက်အေးပါဘာမှမပန်းနဲ့လို့ရှိရချိုးကြတယ်စားရတယ်။ဒီကြက်ကျွန်တော်ဆရာဘမဲဝါလာဆိုလေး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 ဒီရေလောရတော့အခုချင်းပွဲတွေမှာတော့တနေ့ကိုယုံနေဗျာနော်ဘယ်လိုဒီယုံလဲဆိုတော့မမေ့နဲ့ယုံနေတိုးအောင်ရကြာတရားဆိုမညာကြတော့မှပြုံးတာနေပိုင်းယုံညာပိုင်းပြုံးဟုတ်ကဲ့ပါဒီရေလောပါတိုးအောင်နေပါတိုးအောင်နေပါတော့ကြားမဟုတ်ပါဘူးရှိတူပါရောနေဟာ။ဒိုမီနိုမဟုတ်ဘူးလား။ဒီဘေးကတိုးအောင်ယောက်ျားတရားလို့မစူပါနဲ့။မင်းစကားလို့ပေါင်းနေတဲ့မင်းမင်းအစ်ချစ်လား။ဟုတ်တယ်။မင်းကိုရင်မင်းကပတ်တယ်နဲ့စုံနေတော့ဆရာတို့မလားပါ။အတက်မျက်ခုံးမွေးခွဲသွားတယ်။ကေအစ်စေရပြီလား။ကောင်းဆုံးချရရပါ။အစ်စေအရန်ခေါ်လာရ来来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 ခေါင်းချင်းဆန်ပြီးတော့မှာမျက်ခုံးဝေးကွဲသွားနှစ်ချက်ချုပ်တာလေဟိုးပေါ်ရောက်ခေါင်းချင်းအာကတော့အပီးရှင်းနေတာပါလို့နော်ဒီလောဒီလောချူရပြန်လာဝရက်ခတ်ပြီးဒီလောကုန်းတော့မဟိုးပေါ်ရောက်ခေါင်းချင်းဘလို့မာပြီးဘူးပါရဲ့နော်ဆယ်မတ်ငောင်းမှာပါနောက်နေ့ခုနကအပ်တာလားဆယ်မတ်ဆယ်မတ်ရှစ်မှတ်ပါဆယ်မတ်ညာလုံးကဆယ်မတ်ဒီလုံးကရှစ်မှတ်ပါအိတ်လက်ပါအိတ်လက်ပါအော်ဟာကိုလာကောင်ကိုလာကောင်ဝင်လိုက်ကိုလာကောင်ဝင်လိုက်ခေါင်းနဲ့ဟာကိုလာကောင်ဟာမဟုတ်ပါဘူးဝင်ကိုလာကောင်ဝင်ခေါင်းနဲ့ရမှာလေဟိုဂျွန်းကမှာလေအင်းကန်တို့ခရိုလေအကိုကကိုမေကြသေးတော့ကိုကဝင်ရမှာပဲခရိုခရိုခရိုကဲပါပြောခဲ့တောင်းလာမပြောတော့ဒီဘက်ကခရိုကဲဇက်ကျိုးသေးပါဟုတ်တယ်ကျွန်တော်ကိုလာကြောင်းတော့ပြောခဲ့မှာလားပြောလို့ရမှာသာပဲရပြီပြေးပြေးလေးပဲကိုလာကောင်ဝင်လိုက်ကိုလာကောင်ဟာရရရရဲမအေးပါကိုလာကောင်ရဲထက်ရေဒီလိုဆက်တော့ရှူလိုက်ရမယ်ကိုကျော်လိုက်ကိုလေးတဲ့ကိုလေးတဲ့တော်ပြီဆိုပြီးပွဲသူချိုက်လို့ဆောက်ရတယ်ကတော့မနှစ်ဖက်တော့ဒါဒီဂျီလောလည်းသူချိုက်လို့ပေးတာနော်အဲ့လိုတော့မဟုတ်ပါဘူးအဲ့လိုဟာဘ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 ာဟာပြေးလေဟုတ်တယ်ဘာလို့ဒီတော့အလောက်အမီခုံနေတာ18ပါဗျ11ပါခေါင်းနဲ့ချက်ပြတ်လိုက်တဲ့လူတွေမေယူအမှတ်ရမယ်လို့ဒီတော့အတားယုံပြကျွန်တော်ဆိုရင်မယုံနိုင်တော့ဆက်ရွယ်ရနော်ဒါပဲပြောကိုကျော်လည်းကျွန်တော်ခက်ခဲ့တဲ့အချိန်တော့ဘာမှလို့ဘယ်သူမှရင်ထားကြမလို့ကျွန်တော်တို့ကပဲခက်တာလေဒါလို့ရေးခက်တာလို့ဒီနေ့ဆိုတာခက်နေတော့ဒီချိန်ဆိုဒီချိန်ဆိုခက်လို့မပြေးရလားမပြေးသေးဘူးဘာလို့လဲဆိုတော့ဒီချိန်ကရောပါဆိုတော့ဒီမှာတော့သူမတွေကရေဦးလေးနဲ့အညာမှာရေရွက်တဲ့အချိန်မှာနော်တောက်ရေအဲ့အချိန်မှာကျွန်တော်ခက်နေတော့မှာโอ้เวรมาไล่ตัวเข้าไปนะ1ไอ้บอนอกไปอ่ะตําแหน่งว้าโอ้ยก้องๆเฮ้ยมาเฮ้ยมามาก้องๆอ๋อเฮ้ยมังกรว่ะเดี๋ยวเราจะเซฟไปมายาละโอ้อยู่แม้ลูกไม่ชื่อเลยอ่ะอ่ํากว่านี่เนาะอ่ําตู่เนาะอยู่แม้ทีนี้ကောင်းပါလေ။ကောင်းပါလေ။ဘာဖြစ်မောင်းနေလဲ။ဇူစံဘယ်နှပေးလဲဆိုတော့10ပေးပါနော်ပိုက်10ပေးပါ။
这样啊这样啊妈妈说起来别忘了拿开了都没弄完洗碗了妈这里面说妈妈说一说了没在吗不是没跟他吗我还叫阿布达姑娘阿布达姑娘这些不给了妈的过来了吗？过来，过来，过来，过来！过来，哎，别着急啊！我把这稍微抽个烟。我看你的乖吧。稍微抽，俺这俺这了，俺这俺这了。别着忙，别着忙，老保。不拿回来吗？俺老姐都姐没有干了，晒了下吧，发干了。明白了吗？明白了。红嘞。不打那边是，超不严重，哥。有没有？有没有改呀？我老娘了，我都。再拍两片吧。我把再拍两片，我洗澡再来玩嘞，老皮走了，哥。哎呀，没干净呢。这个。哇！我来姑家呀，不是？哇，姑家，姑家，伊亲个你了吧？我离我拜年亲个你了吧？东西电话一，电话一，好好好。要要来两米？你妈是也从两米来的，要几两米？好的。要不了修了，哟！要俺老王不是有呀？那恁今年来，这个是给，别老呀！不要看那六百米。老师不阿啥呗，没来哇？还知道搞不了？还有，不要兄弟去呢 ？Yes， 阿弟，论不论？论论论论论啊！论没来过，不讲。到底？哎，叫一叫这位兄弟。哎啦，哦，怎么努力干了没啊？对，阿弟问阿弟，那我的外甥弟，叫一叫这位了，叫一叫这位，叫一叫我哪路？我哪路的？我哪路的？好点好点，你，哦，你，哎，你外边叫一叫我哪？我陪你。哦，哎，你东我西啊的，咱老爷，谁在讲我呢？喂！妈的！你妈你妈，现在买东西啥都买到偏老的。我妈，我飞速不是没有。没有啊，老了没老点吧？老了没老点吧？有酒点杯了，不咋样了，家里人有酒来过，我们点点过呀。专家嘛，专家，俺老不专家嘛。哎，头脑嘛，无聊些。来到过年，路在哪里？知道吗？我们专业嘛。格拉干的嘛，你听下了，你格拉只有的哈。怪物，你们讲了哪有地方的？太快了，就搞起来了呀！着急呢，都打吧。着急都打，好的，着急都打吧。我们讲，我那阿嘎阿嘎，贝利吧，贝利吧，贝利是吧？就是说，老早了，吃的利吧。欧布欧布贝利，欧布贝利都跑完了的。我应该是第一次说讲。哎，别呀，人家里边是的，那人家嘛呗。啊，不好意思，来点，来点嘛，来点。好，来点。哎，对吧？不对呀，马格拉贝吗？哎呀，不对啊，他跑山里的路，干嘛记得呗？老李，老李，大李瓜，那你那东西比这咱们要不？要不就完了。我把这文言表也没登录了没有？头发给我没卷进，都要卷进了。那也快点，直接不留了。这老乡买的礼貌，那学习老多，干过事吧？这实习的，喏，玩戏，没要不要干活的，喏。哎呀，我这边也是。哎，好，哎吧。伢们收那股毛的，我们收那股吧，对吧？好了。来年了嘞。哎，好不？哎，好不？白色的鸡鸡。不标不，白色的哈，对呀，姐。你那个年年追，没那玩意哈。
都那个嘛，过渡啊来。到了，别让你拖啊，就往过渡啊，爱看没来呗，喏。都要 one two， 爱看没吧？没，俺那个教练呢？哪个吧？不要不老路以外的，一些人呢都十八加三，只要都够玩的，都年老多嘛我。不说，那这样你就理解了。十八加三，我俺老多自己，俺老多自己够，俺老多自己够了。老多干什么？一些人嘛，给的。我来，好哎妈！哎呀，姑妈蛋！哎呀，哎呀，一面积毛，他给他面积毛了。好嘞，你厉害。哎，哪里去哪里住了嘛？不啦嘛？叫阿斌的，高一点。我太了，老板的，老板。你要住着了，现在嘛你们讲哪屋了？现在嘛你讲哪地方在住的？老东讲哪屋了？那咱住咱家去，别给人了。喂，一百喂，一百哎呀，这么多啊！我跟他嚷嚷呢，哪里要去啊？我跟他嚷嚷呢，我跟他嚷嚷呜噜。不要，给我挂嘛嘛，江西啊，安排，把苏拉呢，搞不住呢吧，喏，拜困难不？是，可以呢。耶！别来，就他阿东哥了。你走哪玩意啊？喏，然后别嘛。